ནང་པའི་ཆོས་སྐུལ་ཚོགས་པའི་བཞུགས་པའི་རིན་པོ་ཆེ་ལྷན་རྒྱས། མཁན་པོ་ལྷན་རྒྱས། དགེ་བཤེས་ལྷན་རྒྱས། འཕགས་པའི་དགེ་འདུན་ལྷན་རྒྱས། ཡང་ཚོགས་པའི་ཚོགས་གཙོ། བཀའ་བཀྲ་ཤིས་ཡོངས་རྒྱལ་ཚོགས་པའི་ཚོགས་མི་ཆོས་གྲོགས་མི་མང་ལྷན་རྒྱས་ཚང་མ་ལ་ཇུ་ལེ། ཐོ་རེ་ངེ་མི་གཟའ་སྐར་འཕྲོད་སྦྱོར་རི་སྐོར་ལ་ཅིག་ཞུ་ཡིན། ཐོ་རེ་ཟླ་བ་ལྔ་པ་ཚེས་པ་5་གཟའ་ཟླ་བ། རྩིས་ཟླ་ཇུན་ནི་ཏ་རིག་30། མན་ཌེ། ཐོ་རེ་སྐར་མ་སྐག་འདུག། འཕྲོད་པོ་12་འཕྲད་འདུག། ཨིན་ནའང་ཁྱེར་ན་སྔ་ཏོག་ཆུ་ཚོད་5་ནང་མི་ནེཊ་24་སྟིང་ན་ཏེ་ནེ་སྐར་མ་སྐག་ད་སེ། ཏེ་ནེ་སྐར་མ་ཆུ་འདུག། འཕྲོད་པོ་མེ་ཆུ་འཕྲད་འདུག། མེ་ཆུ་འཕྲད་པ་འཆི་བའི་སྦྱོར། འཆི་བའི་སྦྱོར་བ་སྲོག་འཕྲོག་བྱེད་ཟེར། ཐོ་རེ་འཕྲོད་ཉི་མ་ཚེ་རེ་རྒྱལ་ལ་ལུས་ས་མེད་ཇུ། ཡང་ཐོ་རེ་རྟེན་འབྲེལ་ལེན་པ་ཉི་མ་ཆུ་རྟ་ཉིན་སྤར་ལི་ཉིན་སྨེ་ལྔ་སེར་འདུག། ཐོ་རེ་ལྔ་གསུམ་གཉེན་གྱི་ནམ་སྒོ་སོང་སྐྱོད་པ་སང་གཉེན་ཚན་ལ་མགྲོན་དེ་ཟུག་སལ་ཆ་ཟེམ་དགོས་ཤ་ཟེར་ནོག་ཇུ། ཡང་ཐོ་རེ་ཀླུ་ཐེབས་མེད་ད་ནོག་ཇུ། མེ་ལྷ་སྔ་ཏོག་ཆུ་ཚོད་11་ཚུགས་པ་ཡོད་དེ་ནོག། ཏེ་ནེ་དར་ལྕོག་སྤར་ཁན་ཡོད་ན་ཐོ་རེ་བདུད་རྩི་ཐུན་མཚམས་སྔ་ཏོག་ཆུ་ཚོད་7་ནང་8་ཚུགས་པ་ཁྱེལ་འདུག། ཏེ་གཞུང་ང་སྤར་ཉན་ན་ཐེབས་རྒྱལ་ལ་སྐྱོད་ཆ་ཟེར་ནོག། ཐོ་རེ་ཉི་མའི་གཟའ་སྐར་འཕྲོད་སྦྱོར་རི་སྐོར་ལ་ཟུར་པ་ཞིག་ཞུས་ཟིན་ཇུ། ཞིབ་གསལ་རང་རང་ཡུལ་ལི་རྩིས་པ་རྣམས་ནང་བསྟུན་ན་མཛད། ཚང་མ་ལ་ཇུ་ལེ།